今天不想找我聊聊，那么。内战完了，啊不，文唱完了，啊，疙瘩也搞的，黑白也搞的，疙瘩也搞的个，都是地下人搞的，黑白也搞的个，一年完了，疙瘩人搞的，我们那边往哪去的？搞过吗？本地的你搞过不？ไปแล้วပြောလိုက်มั้ยปริตันนี่มาဒီปัญญาวาระกัตตาอันใดสุบิเมดิปริตันนี่กောက်ปุเฮ็ดกောက်ปุเนี่ยเนเน3แยกขွဲกောက်ไล่ได้ตัวปริตันนี่ก็ศาสนาที่อยากตัวเฮ็ดไปอีกอ่ะอัจฉิญญะละก็อัจฉิญญะนําแม่ขันธ์กัตตะยอละก็ตัดတော့ปริตันนี่อเสยๆนามะขันธ์ละเจ็ดเนาะนาวมหาโพธิ์ด้วยก็อัจฉิญญะละกองอุปาทะละกองตัดต่อมหาโพธิ์4บาตะเจ็ดอะประดิขันธ์ในปริตตวุฒิวุฒิมริตขันธ์อะด้วยตะเจ็ดอัจฉิญญะตัดต่อปิโสกะระปริตตนามะขันธ์หริยวุฒิวุฒิเฮ็บกောက်บงอ่ะโหกัตตากောက်บงเนี่ยเนเนลิทุบออกเนาะอบัวปริตันนิกะนิวิภากะญาณะเอกังขณังปริสัตติโยคณะตัตตะตารุปันโยคณิปริสัตติเอกโกคณะกัตตะตารุปันด้วยคณิปริสัตติด้วยคณะตัตตะตารุปันดีအတွက်ကအချင်းချင်းအားလည်းကောင်အချင်းချင်းအားလည်းကောင်အချင်းချင်းနာမည်ခန္ဓာကတ္တတာယောလည်းကောင်တတ်တော်ရိယအချင်းတေသုံးနှစ်နဲ့သုံးတနှစ်ကအချင်းချင်းအားလည်းကောင်မလားအချင်းချင်းအားလည်းကောင်ကတ္တတာယောလည်းကောင်တတ်တော်ပရိသန္တိစကောဝိစရိတ္တ35ခုအစိစိနာမဲခန္ဓာကြီးကြာဟုတစ်ချက်ယူလိုက်။နောက်ပြီးတော့မှမဟာဘုအတွက်တစ်ချက်ယူလိုက်တယ်။အချင်းညာလကောင်ဥပါဒါယောလကောင်တတ်တော့မဟာဘု၄ပါး။နောက်ဒီခန္ဓာပရိသဝုဒ္ဓဝုဒ္ဓမရိစ္ဆခန္ဓာတစ်ချက်ယူလိုက်။အချင်းညာတတ်တော့ပြိသောကရပရိသနာမဲခန္ဓာဟရိယဝုဒ္ဓပစ္စည်းတရားတို့ဤသဟဇဒနတ္တိယဤလို့ဒီလိုတော့သံဃာနာမ56မှာဒီမှာပရိမာပါတယ်ဟာ။ဒါရုပ်သက်သက်ကောက်တဲ့အခါမှာအချင်းချင်းအားလည်းကောင်ဟမ်သူကရုပ်သက်သက်ကောက်တဲ့ကမှာစိတ်တရားယုပริตန်ဤကမ္မဇာယုအတတ်တော်လို့ဒီလိုဆိုမယ်အဲလိုဆိုမလဲစိတ်တရားယုပริตန်ဤကမ္မဇာယုအတတ်တော်စိတ်တရားယုပริตန်ဤကမ္မဇာယုအတတ်တော်ဆိုပြီးတော့ဒီဘက်ကမဟာဘုဒ္ဓဘယ်ယူရမလားမဟာဘုဒ္ဓယူပုံကခါတိုင်းဆိုသလိုပဲသောကရမုန်နဖြစ်တော်ကအရိပါဘုပဲလေးခုတူပြုဉ္ဇဉ်တဲ့ဈာနာတို့သုတိကျင်သောဈာနာတို့သုတိကျင်သောကုသိုလ်အကုသိုလ်ဝိဘက်ကိရိယာအစိတ်ပေါင်းနာမည်ခန္ဓာဟာဆိုပြီးတော့ဒီတစ်ချက်ယူလိုက်တယ်ရုပ်သက်သက်ကဟိုမှာကောက်ပုံနဲ့သိမတူဘူးဟုတ်လားရုပ်သက်သက်ကောက်ပုံနဲ့ပရိသန်ကြီးကောက်ပုံကဘာနဲ့သိမတူတော့ဆိုကြည့်မယ်နန္ဒသာကနောက်တဲ့နန္ဒသာမိကကျုပ်တဲ့နဲ့ဟေတုပိသာသနာပိကြောသောဟိပယယကစေတသာဟုသစ္စောကရဘုန်းနိုင်ဖြစ်တော်ပါအမေခန္ဓာစေဘောနာမေခန္ဓာစေဘောနာမေခန္ဓာဒါတစ်ချက်နောက်ယေဟောမဟာဘုရားတစ်ချက်အချင်းချင်း၎င်းပါလာယော၎င်းတတ်သောမဟာဝိလေးပါပစ္စည်းတရားတို့သဟဇရတတိယဤအဲ့တော့ကုပြပြမှာကြတော့စေတဇာယဝတ္တသောစေတဇာယဝတ္တသောသောကာနာကုသိုလ်စေဘောနာမကနာစေဘောမဟာဝိသူကဒီမှာအစေဘောမဟာဝိကြတော့သူကမဟာဝိကတတ္တခွဲယူလိုက်တယ်စေသောကာနာကုသိုလ်စေဘောနာမကနာစေဘောနာမကနာချင်းချင်း၎င်းဥပါဒါယော၎င်းတတ်သောချင်းချင်း၎င်းဥပါဒါယော၎င်းတတ်သောမ
महाभो लेव महाभो दादा को कूदूर पाव मकाओ जानसो में शरीर जाओ दादो จิตติยาด้วยอากุปยาปยาไนตาสระปิสยาอุโดให้ใบยะกาอากุปยาปยาไนตาสระปิสยาอุโดให้ใบยะกาพระนันท์จิตติยาด้วยตะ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 
ကတာတိုင်းတူတယ်တူရမှာပစ္စယောပိုင်းရုပ်ပိုင်းရင်မဟာဘုအတွက်ထက်ကောက်တာအပေါ်မပါဘူးလားပါတယ်ပရိသန်နေကြတော့သူကကိုမကတာကောက်ဖို့နဲ့နည်းနည်းလေးခွာသွားရင်မှာနောက်ရုပ်သက်သက်လည်းခွာသွားတယ်ဒီမေတိကပ္ပရာလည်းခွာသွားခွာသားတော့ဒီဒီဘောဒီမှာစာမျက်နှာနံပါတ်56မှာအပြည့်ဆုံးရေးထားတာရှိတယ်အခုသာသနာပြီးသွားတော့အညမညအညမညကတော့ပညာဝရကတာနဲ့တူမယ်ဟိုဒီမဲ့ပရိသန်နေနဲ့ရုပ်သက်သက်ပဲနဲ့ခွာရင်ခွာမယ်အဲ့တော့ဟိုမှာကုကုကတော့အချင်းချင်းအတတ်တော့ဆိုကြည့်မယ်အညကုကုကုနဲ့အညမညပြည့်အောင်ဆိုဟိဘိုင်ရကပစ္စည်းတရားတို့အညာမညာတတ္တိယဤအကုအကုလည်းဒီတိုင်းပဲအကုအကု၌အချင်းချင်းအတ္တတော့အချင်းချင်းအတ္တတော့ဖြာဖြာ၌ပုရိဇာကတအရာအချင်းချင်းအတ္တတော့ဝိဘက်ကရိယာပစ္စည်းတရားတို့ဤအညာမညာတတ္တိယဤဘာကတူတယ်အဲ့တော့ပရိသတ်နေနဲ့ရုပ်သက်သက်မှလည်းကွာမယ်အဲ့တော့ပရိသတ်နေနဲ့ရုပ်သက်သက်မှပရိသတ်နေမှာဒီလိုပညာဝါရဟိုတည်းမှာအညာမညာတုဒ္ဒတ်တင်ညာရှိမှမလားပညာဝါရအညာမညာတုဒ္ဒတ်တင်ညာကိုစဉ်းစားကြည့်သုံးချက်ရှိတယ်ပထမတစ်ချက်ကအချင်းချင်းအတ္တသောနာမခန္ဓာတွေဒုတိယတစ်ချက်ကအချင်းချင်းအတ္တသောဥပါဒါယုတ်မလားတတိယတည်းကအချင်းချင်းအတတ်သောပြဇောကရပရိသနာမကနာခရယဝတ္ထုလို့၃ဘိုင်းမရှိဘူးလားအဲ၃ဘိုင်းမှာပထမဘိုင်းတွေကပရိသန်တွေဆံရကိုယူလိုက်ပထမဘိုင်းတွေကဥမာပထမဘိုင်းကအချင်းချင်းအတတ်သောအလုံးစုံသောပုဒ်တိပရိသန်တွေနာမကနာ၄ပါးမလားအဲ့မှာပုဒ်တိမဆိုင်တော့ဘာနဲ့ပဲဆိုင်မလဲအဲ့တော့အချင်းချင်းအတတ်သောပရိသန်တွေအစိမ့်စိမ့်နာမကနာဒီလိုမရှိဘူးလားနောက်ပြီးတော့ဟိုအဲ့ပညာဝရသုရတိညာမှာတတိယအချက်ကအချင်းချင်းအတတ်သောပြဇောကရပိတ္တနဲ့မကနာဟရိယဝုထုမှာအဲ့လိုယူလိုက်အဲ့တော့ဆိုကြည့်မယ်ပဋိသန္ဓေကအညံ့မညာပြစ္ဆာဟုဆိုဟိပယကပဋိသန္ဓေကအညံ့မညာပြစ္ဆာဟုဆိုဟိပယကအချင်းချင်းအတတ်သောပိဋကန္တိအစိမ့်စိမ့်နာမကနာအချင်းချင်းအတတ်သောပြဇောကရပိတ္တနဲ့မကနာဟရိယဝုထုယတိတရားတို့ဤဒါကလေဒါကဟိုအနေနဲ့တိတ်မတူတော့ဒီမှာစာမျက်နှာနံပါတ်56မှာပဲအမှားလေးပါတယ်တွေ့လားရုပ်သက်သက်လည်းပဲအမှားပါတယ်ရုပ်သက်ကတော့မဟာဘုအချင်းချင်းလို့ဟိုမှာတော့ကောက်ခဲ့တာမလားဒီမှာလည်းပဲအချင်းချင်းတော့မဟာဘုတွေပဲဒီလိုပဲကောက်လိုက်ပါလားအချင်းချင်းအတတ်တော့ရုပ်သက်သက်၌အညံ့မြတ်ပြည့်ရောက်တော့ဟိပယကရုပ်သက်သက်၌အညံ့မြတ်ပြည့်ရောက်တော့ဟိပယကအချင်းချင်းတော့ဟုတ်လေးပါပစ္စည်းတရားတို့ဤဒါပဲအဲ့တော့ဒီကပရိသတ်နေနဲ့ရုပ်သက်သက်ကောက်ပုံလေးနည်းနည်းထူတယ်ကောက်ပုံကိုဒီ56မှာညွှန်ထားတာပါလေအဲ့တော့ခုသာသနာပစ္စည်းရောအညာမညာပစ္စည်းရောနေတ္တိယပစ္စည်းရောသွားမယ်နေတ္တိယကြတော့ဒီလိုနေတ္တိယနှစ်မျိုးရှိတယ်သာသနာနေတ္တိယနဲ့ဝတ္ထုပုရိသနာနေတ္တိယနှစ်မျိုးမရှိဘူးလားသာသနာနေတ္တိယကခုသာသနာအတိုင်းကိုးချက်လုံးအကုန်ရနော်သာသနာနေတ္တိယကခုသာသနာမှာဆိုတဲ့အတိုင်းကိုယ်ကျလုံးသာသနာနိတိယတတ္တိရပြီနော်နောက်ဝတ္ထုပုရိသနာနိတိယတတ္တိကပစ္စယုတ်မှာနံပါတ်ရဲ့ဗရဏနဲ့ရဘယ်မှာရမလဲပစ္စယုတ်မှာနံပါတ်မှရတယ်ရုပ်သက်သက်ဆိုရင်မရဘူးပေါ့အဲ့တော့ပစ္စယုတ်မှာနံပါတ်လာတွေကကုကုတို့ကုကုပြာတို့မနံပါတ်ဘူးလား
अगुदो माले अगु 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 ब्या अगु अगु ब्या ना ना देखा ब्या ब्या बोडी या में परिधन या में परिधन नम बारे में ना ना योग दे दे रुमिति का बराबर मन नम बारों में जाओ मना हेलो यारे कामा नम बारे यारे जुरो नंगा कुदो नम बारे अगुदो नम बारे प्यागरा नम बारे ऐ तो म्योशी में बोला ना हेलो नम बने म्योशी में कुदो नम अगुदो नम प्यागरा नम हेलो पिज़ियो नम पिज़ियो बंग कुदो नम बारे ने या में अगुदो नम बारे ने या में प्यागरा नम बारे ने या में बोला या में जुरो इन्हां वाला वो शिमरु बैंबियो समय नम हो मा तौदे माने वाला समय नम तौदे माने वोटू पूरे जरा सी रहा तौरा दिजा चिमरा सुन साजी में सुन तरह वो नाग का बोटे समय अरे उसा डाइंग कौन है? कौन है कहाँ माँ? जैसे वो बंकू दो बाये प्यागू डाइंग कौन है माँ? जैसे वो बंकू दो बाये प्यागू डा एम माँ डाइंग यंग कौन है ला? ऐसा कु इमा कुद ले ना माँ कहाँ जरा दादी ने उठ पुरे जरा नहीं दिया दादी कहाँ जरा नहीं दिया ने उठ पुरे जरा नहीं दिया ने न्योरो मिया उला कौजी में नना दामिया कुद ले ना कुद ला नहीं नहीं दिया भी जाऊ तो ही भाई या का ताजरा नहीं दिया हुआ जिनका मैं चिंया डालो ताजरा नहीं दिया डाली काम ही को ना उड़ पुरे तरह नहीं दिया डाली आपको क्या को डालेगा मैं मरना दाना कुदो तो गांजिया डालो सुधी दे मार जाए तो सिने डूबा तो ये उड़ बिसी दिया तो ये उड़ पुरे तरह नहीं दिया डाली या ये काम ही हामी अरे कुद लेना जाग रहा है न मारो दहा जरा नहीं दिया दर जमी हो जाओ मना मैं दहा जरा नहीं कहूँ मैं हाँ कु कु जा मा जरा पीछे बनना है मारो दहा जरा नहीं दिया उठ पुरे जरा नहीं दिया नहीं रूम जाओ ना दहा जरा नहीं दिया तो ठारो उठ पुरे जरा नहीं दिया का कोने का अब मा को गया दें कु कु दें ये ना वाला जागू दें कहूँ मना दूर पे ना अरे ठा जो जी मैं कुदरे ना कुदरा जाग रहा नहीं नहीं दिया पीछे उधाई भाई या का उड़ पुरी तरह नहीं दिया होगा कौन में इस अगर आप बोले कि तो नौ नौ दो मरना अंदर ना अगुदो दो आजे आ दो कुदो दो आजे आ दो हाँ भी आगु आगु माँ आगु आगु माले नहीं रहे ताज तरह नहीं दिया उड़ पुरी तरह नहीं दिया तारी कौन में ताज उड़ पुरी तरह नहीं दिया होगा कौन जी में क्या आगु डाइन कौन है मरा ऐसा आगु दे ना आगु दे ना नहीं दिया भी जाओ तो ही भाई या का ये तो करना पुणे की तो करना मरे ना ना आगु दो तो आजे आ जाओ कामी आगु जा भी हमला दी टाइम है ना ज्यादा बोडी मैं जा रहा हूँ जी मैं नंबर वो ना दहा जरा नहीं दिया हो उठ पूरे तरह नहीं दिया हो मैं म्यूरो में जाऊँ ना दहा जरा नहीं दिया गारा को ना दहा जरा टाइम है उठ पूरे तरह नहीं दिया का क्या क्या टाइम कौन है मरा हाँ भी हेलो उमा को डाइको में सुई हैं जागरणा जागरणा नहीं निदिया भी चाहूँ तो हे भाई ये बॉडी का निदिया भी चाहूँ तो हे भाई या का जागरणा जागरणा नहीं
ကုသိုလ်ဝိဒကုသိုလ်ဝိနောနောသောကုသိုလ်ဝိဒနာဖြစ်ခြင်းသောနောနောသောဝိပဿနာဉာဏ်ဆက်နာကုသိုလ်ရာစိဉ္ဇေယျာသောပရိသန္တိစိတ်သောရှိသောစိတ်တွင်ဥပါဒဟရယဝုဒ္ဓုပရိသန္တိစိတ်ကဒီမာကတိနိပဲရှိတယ်မလားနော်ဥပါဒနိတိယကဒီမာကတိနိပဲရှိတယ်မလားအဲ့တော့ဟိုမှာကဥပါဒနိတိယကကိုးချက်ရှိတယ်မလားကိုးချက်ရှိနေတော့ခေါင်းကြီးဒီမှာပညာဝါရမှာကောက်တဲ့ပုံစံအတိုင်းတို့ဒီမှာညွှန်တော်တာရှ
ဒီနေ့ရတော့ဒီပဂရုပနိဒိယအနန္တရယီကောင်းပြီအဲ့တော့သမဏေနမ၅၀ခုမှာပဂရုပနိဒိယကောက်ဖို့ပြထားတယ်နန္ဒရုနဲ့အာရမဏုနဲ့အနန္တရုကတော့မနိယတော့မနိယဟိုရင်းနဲ့အာရမဏတို့နန္ဒရောမကြခဲ့ဘူးလားနောက်အာဂုတရေနဲ့အာဂုတရနဲ့ဥပနိဒိယပြည့်စရာဘူးတော့ဟိဗ္ဗယယကအာဂုတရေနဲ့အာဂုတရနဲ့ဥပနိဒိယပြည့်စရာဘူးဟိဗ္ဗယယကဒီမှာလည်းပဲ อนันตรุยะเมอารัมณุยะเมคนะมณียะอารัมณะมาပြောခဲ့တယ်မဟုတ်လားအဲဒီပရိမာပြောခဲ့တယ်အနန္တရူကလည်းအနန္တရမှာပြောခဲ့တယ်ပဂရုပကောက်မယ်နောင်တော့အာဂုတုရောသောအတ္တတောနောင်တော့အာဂုတုရောသောအတ္တတောဘဂဝါပြေသောသိသိလောကိသိသိသာသာကိုယောနသရှိမှုဖြင့်ယေစီတရားတို့ဤပဂရုပနိဒိယတတ္တိယဤဖြာဇာ၌ ဘုဒ္ဓိညာကတောက်ကောင်းမယ်ဘုဒ္ဓိညာညာနိုင်ဘုဒ္ဓိကနေပြဥပနိဒိယပြည့်စုံသောဟိဗ္ဗယယကညာညာနိုင်ဘုဒ္ဓိကဥပနိဒိယပြည့်စုံသောဟိဗ္ဗယယကမနေ့ကတော့အာရမဏိကအာရမဏတိပရိမံပြောခဲ့တယ်အနန္တရူကအနန္တအောင်ပြောခဲ့တယ်ပဂရုပါကိုကောက်မယ်နောင်တော့ဝိပဿနာတရားတို့ပြည့်စုံသောဟိဗ္ဗယယကမနေ့ကတော့အာရမဏိကအာရမဏတိပရိမံပြောခဲ့တယ်အနန္တရူကအနန္တအောင်ပြောခဲ့တယ်ပဂရုပါကိုကောက်
ဒါတိမှာဆိုထားတယ်ဒီမှာအိစာမနဲ့နမှာ50ခုမှာပြထားတယ်အဲ့တော့ပရိသန်တွေမှာအာရမဏုမရဘူးအနန္တရူပမနေ့ရအောင်ကြောခဲ့တယ်ပဂရုပနိတိယအတွက်ပရိသန်တွေစေဘဂဝတ်တော်ဘလဝတ်ထားတော့ဘလဝဖြစ်တော့လောကိစိတ်ရှိတဲ့တကူ ကာမိအဲ့တော့နန္ဒဂရိကကံမပါတိမှပရိသန်တွေမှာဟုတ်တယ်ပိုတိမှာတော့အထူးမကောက်ခဲ့ဘူးအဲ့တော့ပဂရုပနိတိယကောက်ပုံကပြောပဂရုပနိတိယကောက်ပုံကြီးကထူကြဲကြဲရှိလို့ဒီမှာသာမဏေနမ50ခုမှာပြထားတယ်အဲ့တော့ဥပနိတိယပစ္စည်းရောပြီးတော့ပုရိသနာပစ္စည်းရောလားဟဲ့အဲ့တော့ပုရိသနာပစ္စည်းဟာကုတီမှာပုရိသနာက9ခုအကုအကုပြာက3ချက်ပဲရှိတာမဟုတ်လား အဲ့တော့ကုကုမှာဝတ္ထုပုရိသရာမြေဒီမှာအာပုကိုမဟောဘူးဝပုကိုဟောတယ်လို့ပြောတယ်မလားအဲ့တော့ဝတ္ထုပုရိသရာနိတိယဟုတ်ပဲကောက်မယ်ဝတ္ထုပုရိသရာနိတိယကောနိတိယတော့ကောက်ခဲ့ပြီမလားနိတိယကောက်ခဲ့တဲ့အခါမှာကုကုမှာပညာဝါရဝတ္ထုပုရိသရာဖြာကုတိုင်းကောက်မှာမလားအာကုအကုကပစ္စည်းဥပ္ပံအာကုတို့ဘာခြင်းကြောင့်ပစ္စည်းဥပ္ပံဖြာအကုတိုင်းကောက်ပညာဝါရဖြာကုတိုင်းကောက်မလားနောက်ဖြာဖြာကြတော့ ညာဝါရဝုဒ္ဓပုရိသရာနိတိယဖြာဖြာတိုင်းကောက်မှာမလားအဲ့တော့ကောနနိတိယတော့ကောက်ခဲ့ပြီမလားအဲ့လို့ဆိုရင်ပုရိသရာအပြီးမတော့ဘူးကောင်းပြီပုရိသရာပြီးတော့ပစ္ဆာသရပစ္ဆာသရသရဒီဆဝါရမှာပစ္ဆဝါသရပစ္စည်းမဟုတ်ဘူးဆဝါရမှာပစ္စသရပစ္စည်းဟောရလားမဟုတ်ဘူးနော်မဟုတ်ဘူးဘာလို့မဟုတ်လဲဒီပြောဒီမှာကျတော့ကုဒီမှာဆိုသားတဲ့ခါမှာပထမဟေတုဟေတုပြီးတော့အာရမဏပြီးတော့ ဒေဝိရိပိယအနန္တရပိယသမဏန္တရပိယသာဟဇရအဒီပိရိပိယအနန္တရပိယအတမဏန္တရပိယသာဟဇရပိယအညာမညာပိယပုရိသရပိယပုရိသရပိယကနပိသဇရပိယမိမာကြော်မတော်လားအာတိဝနာကိုကြော်သားတယ်ဘာလို့ပိသဇရကိုမခေါ်လဲဆိုတော့တခါတည်းမှတ်မိအောင်ဟုတ်အဓိပ္ပာယ်ကဏ္ဍကိုလှမ်းကြည့်လိုက် ကာမိဒါတော့ကျမထားမယ်အဲ့တော့ ဣသဇရကျော်သွားလိုက်လို့ဣသဇရပြီးတော့အကမှာအာတိဝနမလားဒီမှာအာတိဝနကတင်ညာတည်နေရှိတာမလားအဲ့တော့ပညာဝါရအတိုင်းပဲအာတိဝနကလည်းမထူးဘူးเนาะအဲ့တော့ကုသလေနာကုသရနာအာတိဝနပစ္စယောသဟိပ္ပယယကုသလေနာကုသရနာအာတိဝနပစ္စယောသဟိပ္ပယယကဥမာတော့အဆုံးသောကျင်သောအဆုံးသောကျင်သောနောနောသောကုသိုလ်ဧကဝိဒအတ္တသော
ဆုံးသောကျင်သောအရှိရှိသောလောကီကုသိုလ်နမေကနာတိစီတရားတို့ဤအာဒီဝနာတတိယဤအကုသရေနာအကုသရနာအာဒီဝနာတိယဥဒ္ဒဟိပယကပညာဝါရဝအရှင်များတို့ဆမေနနမ 야야나아디오나비시아우도히바이야가아디오나비시아우도히바이야가나도진노시시도비야도세시쿠나메카나아다도송도진노시시도비야도세시쿠나메카나비시디아도이아디오나다리야이아디오나아로냐와라나이노마두레아디오나예시비로감마비시마라감마가도다하자라감마 အဲ့တော့ဒဟဇရကမ္မတတ္တိယရှင်များတို့ပညာဝရဒဟငယ်မှာဒဟဇရကမ္မတတ္တိရှိတယ်မလားပညာဝရဒဟငယ်အတိုင်းကောင်းမယ်ဥမာကုသလင်္ကကုသရဏကမ္မပစ္စယကုသိုလ်ဟိပယယကကုသလင်္ကကုသရဏကမ္မပစ္စယကုသိုလ်ဟိပယယကဥမာတိုင်းတံမြုပ်တဲ့ခန္ဓာအတ္တသောကုသိုလ်စိတ်ကုသိုလ်စိတ်၂၀ခုရှိတဲ့တုံးစားရှိခု စေတကနာတကုတုကနာရှိသောစေရနာပစ္စည်းတရားတို့ဤသာသရာကမ္မတတ္တိယဤသာသရာကမ္မတတ္တိယဤကုပြာမှာလဲဟိုမှာပညာဝရအတိုင်းမလားစေတသာယောအတ္တသောစေတသာယောအတ္တသောဘုရားကုသိုလ်စေတသာယောစေတသာယောတရှိခုစေတံမှာတကုတုကနာရှိသောစေရနာစေတသာယောဤသာသရာကမ္မတတ္တိယဤကုကုပြာမှာလဲဟိုတိုင်းမှာမလားအဲ့တော့အကုသိုလ်မှာလဲဒီတိုင်းပဲဗျာကဒဝိဓိမှာကောင်းမယ်ဆိုရင် ကမ္မပစ္စယဝုဒ္ဓဟိပယယကမ္မတံပြုတ်တဲ့ခန္ဓာအလကောင်ကမ္မပစ္စယဝုဒ္ဓဟိပယယကသစ္စာယဝဒကောင်ကျသောသစ္စာကုသိုလ်ကြောင့်ပုရိယတိညာစေစေတုံးသက်ရှိခုစေတကနာတကုတုကနာရှိသောစေရနာပစ္စည်းတရားတို့သာသရာကမ္မတတ္တိအဲ့တော့ဒီမှာ သာသရာကမ္မတ္တိဒီမှာနာနကိနိကကမ္မတ္တိပရိမာကောင်းမယ်အဲ့တော့နာနကိနိကကမ္မတ္တိနဲ့သာသရာကမ္မတ္တိကောက်ပုံကိုဒီတော့ဆံရဏမှာ50ခုမှာမှပြတာတွေ့လားဘုနာသာသရာကမ္မတ္တိရတော့ဘုနာဆိုခဲ့ပြီအမှနာနကိနိကကမ္မတ္တိကအဲ့မှာပြတာလားဝိပဿနာ36ခုအတ္တတော် ကာမိဒီကစာမေးနံပါတ်58ကိုကြော်သိလိုက်ရုပ်တက်တက်ကြတော့ပရိသန်နေပရိသန်နေမှာကတော့သာသရာကမ္မတ္တိနဲ့နာနကိနိကကမ္မတ္တိနဲ့မျိုးလို့ပြထားတယ်ဒီမှာစာမေးနံပါတ်58မှာပြထားတယ်ဆိုကြည့်လိုက်ပရိသန်နေကကာမပစ္စယဝုဒ္ဓဟိပယယကပရိသန်နေကကာမပစ္စယဝုဒ္ဓဟိပယယကသံယောဇကနာသာကောသံယောဇကနာပတ္တယဝနာကောတံသောပရိသန်နေစေတကုကိုစေတုသနာကိုစေတနာတုကနာရှိသောစေနာပစ္စည်းတရားတို့ဤသာသရာကမ္မတ္တိ ကာမိဒီကစာမေးနံပါတ်58ကိုကြော်သိလိုက်ရုပ်တက်တက်ကကာမပစ္စယဝုဒ္ဓဟိပယယက Yeah.
नगरी का मंदा नहीं हो सका मैं कामी नानाग्री का गमता नहीं रोका दे खमा शिमल दबो ती परिधानी का मजायो ने पोड़ी का मजायो तब बोये अने क्वाचा ले मना रो ओडिजा परिधानी मासो ये अगुदोरिया भाजें भी या ओडिजा से ना जें भी या रे कुदो आलम तू रो बोड़ी माजा रो अगुदो से ना सने कुलों या रो रिमा अगुदो सेरना है रूपागुदो सेरना है बारे अरुपागुदो सेरना बाला अभी लोग ऐसे हैं जो देते हैं अरुपा मशीलो अला अरे ना अधिनियंता का मजायो ने बदल रहा अरुपाउद्रा जैसे मजांग कुदो देखो भैया अरे डाली रे तू जालू री मत समझना ना मंगाजा शिमटा ऐसे रहा है अरे वो कमा पी दो अभी कमा पी दो रहा विभागा कौन है विभागा यो पिन्या वाला मा विभागा बोधी परिधने इन्हें खूब ऐसी रखना तीन वाला माँ इमाम का जो निचोते थे पूरा में ना तेरा विभाग का बोंग इमाम जा रहा है तेरा बोधी को का बोंग तीन वाला डाइन का में तेरा बोधी का जागरी ना जागरा ना बोधी का विभाग भी जाओ तो ही भाई या का लोग जिन्हें वाला मस्त में ने मानना चाहिए ने शिव माला में दे कोई बागा हाँ अच्छे नहीं आला का अच्छे नहीं ना मैं कहना सही जगह वाला कौन था तो सही तो ना मैं कहना जैसी दिया तो ये कोई बागा था दी विभागंदा दी जाए परिधानी ले विभागंदा दी परिधानी का विभाग भी जाओ तो है भाई या का उमान दे में दुआ अच्छे ने आ लगा अच्छे ने ना मैं खाना तो परिधानी अभी विभागंदा दी जाए तो दिमाग जोड़ते थे बोला मैं ना विभाग ने मैं योद्धे दे बोला रहा योद्धे दे का बोल रही माँ या था रे समय ने मंगा दे शिम दे ला सेरिजा उपरी धनी कम जाए वाद जा दो कामी तेरा विभाग भी तो विभाग किसी भी आहारा तो हमें आहारा गाड़ियों न आहारा जो आहारा लो नमियों में शिवरा न आहारा का गोनो गोनो जाम ना जो आहारा जरा जो देते माँ बेजाम मरा ऐसा वो कहो वो मोटा जो में कुदले ना कुदला ना आहारा भी जाओ तो ही भाई या का इन्हें वाला लियो दहांगे अरे हारा उकाओ दे पुण्य में बैंको में ना आगे काओ दे पुण्य तंबियों दे खाना आ जाओ कुदो जैसन थोड़ा सी ना वन्यु जोड़ा ना आ रहा देखो दो मार्बल सीधी आ रही हारा ना हारा ता दिया ही कुबिया माले में सही जाए वाद जाओ ये जो करा पुण्य भी तो का कुदो जैसन चले कुछ चले दो दशे कुछ तेरे को ना ते कुछ ना ची दो कुकु भी आवाले दिया में तब मेरे कहना सही जाऊँगा तो दोम ना आगु दो माले दिया में नागरा लियो दो मार बिजी दिया रे आगु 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 मा तब मेरे कहना आता तो आगु भी आमा सही जाऊँगा तो आगु आगु दो आमे जामा तब मेरे कहना सही जाऊँगा तो आगु दो सही कहना रिकूर गुना ही तो पता चले ना वन्यु तो नागरा लियो सेरी जाए वाला कौन था तो वीबे करिया सेरे कनाडे कुरी कुनाई शी तो हलासेरना विंजिंग सोता नारा देखो तो वहाँ पिसी दिया तो इन्ना हरादा दी
ပရိသန်နေမှာလည်းပဲပရိသန်နေမှာလည်းပဲလို့တံမျိုးတဲ့ခဏကလည်းကောင်းတံမျိုးတဲ့ခဏကတတ်တိုင်းကလည်းကောင်းတတ်တော့ပဋိသန်နေရှေတဲ့ခဏတခုတခုနိုင်ရှိတော့ဖသစေရဏဝိညာဉ်သောတာနာရတရုပ်ကိုသုံးမှာပစ္စည်းတရားရရမှာအဲ့တော့ဒါကတော့တူတယ်ခုမှာရုပ်တဲ့တဲ့မောင်ဒီမှာရုပ်တဲ့တဲ့ပုံမလောက်လားအဲ့တော့ရုပ်တဲ့တဲ့ကောက်ဘူးဒီဘက်စံနဲ့နမ 50ရောက်တော့ယုတ်တဲ့တဲ့နာအာရပြောက်တော့ဟိပ္ပယရကယုတ်တဲ့တဲ့နာအာရပြောက်တော့ဟိပ္ပယရကသေတ္တာယောဂိတံကံတယောတောတောဝရပဒိသောကာမတုပါဝကတိသုတ္တပဉ္စေယေနာရိကိရေမောဟုသောတုတ္တိတေကိယနာမကန္တာသေတ္တကနာတုတ္တိသောပသနာပဉ္စေယုတ္တဝါသနာအာရတေကောဘာတိစီယာတုဟိယနာအာရတေဟာရဒယောဝါဒတောဝိရတနာနရှိတောဥဒ္ဒါဝါဒာစီယာတုဟိယောဘာရတေယာဟိ နောက်တစ်ခုအရှင်များတို့ဒီပညာဝါရခန္ဓာအတိုင်းကောက်တဲ့အခါမှာပညာဝါရမှာသဟငယ်တွေကိုကောက်တဲ့အခါမှာစေတ္တကနာတခုတခုနိုင်ရှိတော်လို့ဆိုတာနော်ဒီခိုရင်းမှာသဟကြီးတို့သဟလတ်တို့ကြတော့အစိမ့်စိမ့်နာမည်ခန္ဓာတို့အစိမ့်ပေါင်းနာမည်ခန္ဓာတို့ဒီလိုဆိုခဲ့တာမဟုတ်လားဒီသဘောလေးကိုတော့ငါသတိပြုခဲ့ပါနောက်အာဟာရပြီးတော့ဣန္ဒြိယသွားမယ်ဣန္ဒြိယသွားတဲ့အခါမှာဒီလိုဣန္ဒြိယက သဟာဇာတိန္ဒရိယရှိမယ်။နောက်ပြီးတော့ဥပဇိဝတိန္ဒရိယရှိမယ်။နော်။ဒီပုရိသတိန္ဒရိယဒီမှာပုရိသတိန္ဒရိယဖြာရာပိုတိမန္တရာမယ်။အဲ့တော့ဒီမှာကောက်ပုံပြန်ပြောပါမယ်။သဟာဇာတိန္ဒရိယကကိုကျက်လုံးရအောင်နော်။ခုနပုရိသတိန္ဒရိယက ညာညာပိုတိမှာရမယ်နော်ရူပဇိဝတိဣန္ဒြိယပဲမှာပဲရမယ်ရုပ်တသက်မှာပဲရမယ်အဲ့တော့ကောက်ပုံပြန်ပြောပါမယ်အဲ့တော့ကုသလေနာကုသလနာဣန္ဒြိယပြချောသောဟိပ္ပယရကကုသလေနာကုသလနာဣန္ဒြိယပြချောသောဟိပ္ပယရကညာဝရသဟငယ်သဟဇတိဣန္ဒြိယတိုင်းကောက်မှာနော်တိုင်းပြောတဲ့ခဏအတ္တသောကုသောအိန္ဒြေစိတ်ကုသောစိတ်ကုသောစိတ်ကနာကုသလနာရှိသော သဟာဇာတိန္ဒြိယတတ္တိယီအဲအာဂုနောတဲ့အာဂုကုပြာမှာကြတော့စေတ္တဇာဝတ္တသောမလားအဲကုပြာမှာကြတော့တံပြရကံစေတ္တဇာဝတ္တသောကုသိုလ်စေတ္တကနာတိကုတုကနာရှိသောနိုင်တရေတေကိုကိုရှင်းပါပြစီတရားတို့ဤသဟာဇာတိန္ဒြိယတတ္တိအာဂုတို့မှာလည်းဒီတိုင်းပဲဇာယာပိုတိမှာကြတော့သဟာဇာတိန္ဒြိယနဲ့ပုရိသတိန္ဒြိယနှစ်မျိုးလုံးဆိုမယ်နော် ဆိုရဲကမှာသဟာဇာတိန္ဒြိယအတွက်ဆိုမယ်ဆိုရင်ဗျာဂရဏဗျာဂရဏနိုင်ပုဋိကဣန္ဒြိယပြချဟုသောဟိပ္ပယရကသံယောဂကန္နာလောကသံယောဂကန္နာသစ္စာရောလောကေသောဝိဘေကရိယာစေတေကနာတကုတုကုနာရှိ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 သောဝိဘေကရိယ
Siddhiyado e Vodhu Puraza de Indariya Dadi Ya e Paridhani Manjara Dahaza de Indariya de Kupajimala ရတံမျိုးတဲ့ခန္ဓာလကောင်းတံမျိုးတဲ့ခန္ဓာကတ္တတွေဘာလကောင်းတတ်တော့ပရိဒဏီစိတ်တဲ့ခန္ဓာတွေခုခုနဲ့ရှိတာ9တည်းသေးကြီးကိုချစ်ပါပစ္စည်းတရားတို့ဤသာဇာတဲ့ဣန္ဒြိယနဲ့ရူပတိတဲ့ဣန္ဒြိယတံမျိုးရမှာလားသာဇာတဲ့ဣန္ဒြိယကတော့ခမှာသူကသာဇာတဲ့ဣန္ဒြိယမှာကရောဒဟငယ်မှာယောဂသာစိတ်သာပရိဒဏီကံကြောင့်နှမျိုးပဲပါလားမလားကောင်းမယ်ယုတ်တဲ့တဲ့နာဣန္ဒြိယပစ္စယဥဒ္
တာမသားဘူးတန်တော်ဒုတိယဉာဏ်တည်းရဟန္တာတို့သုတိကျင်သောကုသိုလ်အကုသိုလ်ဝိဘက်ကရိယာစိတ်တကနာတကုတကနာရှိသောစေဝပစ္စည်းတရားတို့ဤသာသတိန္ဒြိယသတ္တိရူပသတိန္ဒြိယသောတာတင်ကြတိုင်းဆိုမယ်ဒီတော့ကလတုတမသာကိုဥပဒတ်သောပစ္စည်းတရားတို့ဤရူပသတိန္ဒြိယသတ္တိယဤကာမိနောက်ကုပြာပြာအကုပြာပြာကြတော့ကုပြာအကုပြာအတိုင်းကောင်းမှာမလားစေတဇာဝတ္တသောစေတဇာဝတ္တသောပစ္စောကုသိုလ်စေတကနာတကုတကနာရှိသောအကုသိုလ်မှာလည်းနိုင်တွေ့ဒီကိုဘယ်နှပါလဲအကုသိုလ်မှာကျတော့နိုင်တွေ့ဒီကို၅ပါးမလားသူက
जीविता से वेरना वीरिया एकग्रा उज्ज्वला नैन्द्रिय को ना बाहर इंद्रिया भी लो इंद्रिया भी लो साना मेगा सोवे कौके भी नो तमजोदा पिंजा वाला कदा दाई मैं लुप्यो है तमजोदा का वो जमजो में तमजोदा का पिंजा वाला मा कुकु अगु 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 ज्याजा तुम जब ऐसी रमला कुदरे ना कुदरा ना तमजोदा भी जाओ तो हिबाई याद ना चिन्ह आधा तो कुदो सेदे सेदे ना सेदे ना मैं कना बिजी रहा दोरी तमजोदा दादी याई अगु अगु माला जाई में मला चिन्ह आधा तो ပစ္စည်းတရားတို့ဤကောင်းပြီဖြာဖြာပို့တိမှာလည်းပဲအချင်းချင်းအတတ်တော့ဝိဘက်ကရိယာပစ္စည်းတရားတို့ဤပရိသန်တိမှာလည်းပဲအချင်းချင်းအတတ်တော့ပရိသန်တိအစိမ့်အစိမ့်နာမေခဏပစ္စည်းတရားတို့ဤတံပြိုရာတတ္တိယဤဒါပဲတံပြိုရာကညာဝရတိုင်မှာမတူအဲ့ဒါဝေပြုတ်တာကြောပါမယ်ဝေပြုတ်တာကဒီဘုရားစမဏေနမ 50ဝိပုရေဝိနှမျိုးလုံးကိုထပ်တင်တယ်လို့ကောင်းအောင်မယ်လို့ပြောတာနော်ဒေလာစမဏေနမ50ခုမှပြထားတယ်ဟုတ်လားသဟဝိဒီပစ္စယုပ္ပံယုတ်ပါတော့ဗရဒုနိုင်ယုတ်အတွက်ရရင်သဟဝိကယုတ်အတွက်သာရတာနော်ပစ္စယုပ္ပံယုတ်ပါမှရတာဟုတ်လားအဲ့တော့ပစ္စယုပ္ပံယုတ်ပါမှရတယ်ပစ္စယုပ္ပံနန္တသက်ဆိုရင်ရမလားမရပါဘူးပုရေဝိကပစ္စယုပ္ပံနံပါမနံအတွက်ရတာနော်ပစ္စယုပ္ပံယုတ်သက်သက်ဆိုရင်မရအောင်နော
उगुमा ये जो मम्मा जो मम्मा जी ना पुरे वही तो मिलता जाए मना ऐसा पुरे वही का तो मैं उठ पुरे जरा सो भाई या ये ना वाला उठ पुरे जरा रहें काव में मना काव कौन ही होगा काव सुबिया में कुदले ना कुदला ना वो जोड़ा भी चाहूँ तो ही भाई या का कुदले ना कुदला ना वो जोड़ा भी चाहूँ तो ही भाई या का ये वो पिन्या ตรงนั้นตรงมาชื่อได้มั้ยล่ะอยากกูได้เจตนาการของเราเจตนาการของเราต้องรู้ว่าจะเรียกว่าอย่างไรเอาดมนรวิจารณ์ใจดอกตรงนี้ตรงนี้ถูกก็ดอกพยายามรู้นะนะกูต้องมาเจอแต่ดอกตรงนี้ตรงนี้ไม่มีตรงนั้นตรงนี้ถูกก็ดอกพยายามรู้ปิติยารู้ดีวิญญาณวิญญาณตัดดีญาติโอ้วิญญาณตัดดีญาติอันตัวถ้าจะเราวิญญาณปุริจะเราวิญญาณตัดดีญาติปุริจะเราวิญญาณตัดดีญาติคามิ กุบญาจ้ะတော့ปิสิอุปังนันบาวยกบ่าတော့ตะหาเวกะปัญญาวาระตะหาเวกได้ติเปียวก็มั้ยเนาะแล้วกุบญาณะเวปิยะได้ปิสิอุปังตะเฮไปยะกากุบญาณะเวปิยะได้ปิสิอุปังตะเฮไปยะกาเสริญใจว่าตัดตัวเปญสวกุโตเสริญบ้องน่ะแม้ขณะปิสิริยะด้วยอีตานะเวปิยะได้ยะอีเออกุกุบญาจ้ะတော့นันด้วยกาปุเรเวกมั้ยล่ะยุด้วยกาตะหาเวกุณะ กูมาก้าวเกเรได้ก้าวมาล่ะปุเรเวกกูมาก้าวเกเรได้เป็นธาเวกกูเปียมาก้าวเกเรได้ไม่ก้าวมามล่ะโทษดิเวอากุอากุมาบ่าก้าวมะเลยปุเรเวตะမျိုးเวก้าวมั้ยล่ะโหปัญญาวาระวุฑุปุเรสาระจากุได้ก้าวบ่าอากุได้ก้าวมามล่ะข้อจิตาเมอากุตะเรนะอากุตะระนะโหเปียราพิสยาวุโตเฮไปยะกา มรณันตระอกุโตงาเจอัตตะโตสุริเสมะเปญยีโตเจตนะโตจิรูปัตโตอะยะวุตุยะสีเตยะโตอิวุตุปุริยะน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 
ကုတိုင်းကောင်းမယ်မလားရုပ်အတွက်ကကနကုပြတိုင်းပြန်ကောင်းလိုက်ဦးမယ်အဲ့တော့ဗျာဗျာပိုတိမှာကာမီဒီမှာဗျာဗျာပိုတိမှာကသူကနံငောရုပ်ကောပါတော့နံအတွက်ကကနပုရိဝေတိုင်းကနရောဟုတင်းမှာနေပြမှာပုရိဇရမှာပြောခဲ့မလားတစ်ခေါက်ကြည်အောင်များဆိုမယ်ပညာဝါရတပြောဝိတုပုရိဇရနေပြတိုင်းဗျာဗျာတိုင်းပြန်ကောင်းမှာနော်အဲ့တော့ญาญญาณในโพธิกาวิปัสสนาวิจารณ์ว่าเฮ้ยไปยะกาญาญญาณในโพธิยะกาวิ
ဘောပုရိဝေကိုကောက်မယ်သကဝေညင်လျာတသောဘာကာဝေညင်လျာတသောမရဏန္တနာကပိဇောကာရဘုန်းနေပြတော့ကအာရဘဝလေးကိုတွေ့ပြီးဆိုရင်ညနေစေနောင်တော့တော့ဝိပက်ပရိသန်နေအစာရည်တော့လားမသိဓမ္မဝင်စာရည်တော့နောင်တော့တော့ဓမ္မဝင်စာရည်တော့နောင်တော့တော့ဝိပက်22ခုကရိယာ20အတတ်တော့ရှေ့ခရိယဝတ္ထုဒီရောဓသမဗမထာတော့ကနာဂိဘောရတဘောတသောရှေးစိတ်တကနာတစ်ချက်ကကမ္မလိုက်ဖြစ်သောအရိယဝတ္ထုမရဏတနာကံသံတိဆိုင်တွေတန်တိရဏသောဟုဟောတော်မရဏတနာကရိယာသော၅ချက်ပုရိဇာနာဝိပုရတ္တိနောက်ဒီမှာသဟဝိကိုကောက်မှမလားမဟာဝိကပညာဝါရမှာလည်းရောကိုဒီမှာခေါ်ခဲ့ပြီဆာမေနံနံပါတ်28မှာမလားဆာမေနံနံပါတ်28မှာမဟာဝိရှိတယ်အဲတော့စေတ္တဇာယုအတ္တသောစေတ္တဇာယုအတ္တသောပြဇောကာရဘုံ၌ဖြစ်သောကအာရုပဝိပက်လေးဟုဝိပဇောဉ္ဇဉ်တဲ့ရဟန္တာတို့သုတိကျင်သောဝိပက်30ခုဟဲ့စေဘောစေဘောနာမေကနာပစ္စည်းတရားတို့ဤသာသနာဝိပုဒ္ဓတတ္တိရဤပရိသန်တွေကြတော့ပုရိဝိမရှိဘူးမဟာဝိပဲရှိမှာမလားအဲ့တော့ပရိသန်တွေရဲ့ကာကတ္တတယဝတ္တသောပြင်သောကနာပရိသန်တွေအစေဘောနာမေကနာအစေဘောနာမေခန္ဓာပစ္စည်းတရားတို့ဤသာသနာ့ဘုရားတရားဤဥမာတော့နှစ်ချက်ောက်ခဲ့တာလည်းပြောနော်အစေဘောနာမေခန္ဓာရဲ့နောက်အချင်းချင်းအချင်းညာတာတော့အချင်းညာတာတော့ပြေသောကရပိဋကန်ဤအချင်းချင်းအတာတော့အောက်နှစ်ခုကသူကပထမကတ္တတယဝတ္တတော့ကတ္တတယဝတ္တတော့15ခုစေတသိက်35ခုစေဘောနာမေခန္ဓာနောက်ချင်းညာတတော်ဒုက္ခရပိဋ္ဌံ15ခုစေတသိက်35ခုအစေဘောနာမေခန္ဓာဟရိယဝတ္ထုပစ္စည်းတရားတို့ဤသာသနာဝိပုဒ္ဓတတ္တိယဤအဲဒါယုတ်တဲ့ကြတော့ဘာပဲရှိမလဲသဟဝိပဲရှိမလားသဟဝိပဲရှိမယ်ဆိုတော့ယုတ်တဲ့၌ဝိပုဒ္ဓပြရားဟုသောဟိပ္ပယရကသေတ္တာဥပရိသနိကမ္မဇာယဝတ္တသောပြဇောကရဝဏ္ဏပြတော်ကံအရူပဝေလေးကိုတွေ့ကြဉ္ဉ္ဇေယာနာရုသုတိကျင်သောကုသိုလ်အကုသိုလ်ဥပကရိယအစိတ်ပေါင်းနာမေခန္ဓာပစ္စည်းတရားတို့ဤသဟဇရဝိပုဒ္ဓတတ္တိယဤအဲ့တော့ကုပြာပြာမှာကျတော့သဟဝိပဲရှိမှာဟုတ်လားအခုစောစောနဲ့ကုပြာတိုင်းကောက်အကုပြာပြာမှာလည်းသဟဝိအကုပြာတိုင်းကောက်ရမယ်ဒါဆိုရင်ဝိပုဒ္ဓပြီးမလို့လားအဲ့တော့ဒီလိုဘုရင်ကဝိပုရပစ္စည်းရောအဋ္ဌိကကနသာကြီးမှာပါခဲ့မှာသာသရာတိုင်းမဲ့အဋ္ဌိပစ္စည်းရောအဝိကတပစ္စည်းရောကနအနန္တနာကုတ္တနာဝိတ္တမှာအနန္တရာတိုင်းမှာမလားနာတိဝိကတလည်းပဲအနန္တရာတိုင်းနောက်အဝိကတကသာသရာတိုင်းမှာမလားဒါဆိုရင်ပရိစ္ဆဝါရရဲ့ဒီလိုဘုရင်နေ့ပြီးတော့အနုလုံမှာပါဠိရောအရာောက်ကောမပြီးဘူးလားပရိစ္ဆဝါဒပြီးသွားပြီအဲ့တော့ပစ္စနိတ်အတွက်နဲကောက်ဖို့လိုရတယ်ပစ္စနိတ်ကသောရတိညာရဖို့လိုရတယ်အဲ့တော့ပစ္စနိတ်သောရတိညာကရုပ်သံသနာနမ62မှာသိလားနာဟေတုပစ္စည်းသောရတိညာဝါရ၌နိုင်ပစ္စည်းသောရတိညာဝါရ၌မောဟိနေမောဟ
ဟေဘုရိပရိသနိနမေခနာလေးပါသေအဟိစေသောအဟိပရိသနိကမဇာယုဘာဟိရာဟာဇာဥဒ္ဇောတင်္ကြာကမဇာယုဘုရိကမဇာယုတင်္ချာတွေ့တွေ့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 ကာမိသာကနာဟေတု နာအာရမဏနာအနန္တရနာသမဏန္တရနာဥပနိတိယနာတံပြုတ်တာနောနတ္တိနောဝိကတလို့ပြောရှိတယ်နော်တံပြောမယ်ဒီနတ္တိနဲ့ဝိကတကိုနောလေးနဲ့တုံးတယ်နတ္တိနဲ့ဝိကတကိုနောဆိုကြအောင်နာရသမီးကနာအာရမဏနာအနန္တရနာသမဏန္တရနာဥပနိတိယနာတံပြုတ်တာနောနတ္တိနောဝိကတလို့ပြောရှိတယ်နော်တံပြောမယ်ဒီနတ္တိနဲ့ဝိကတကိုနောလေးနဲ့တုံးတယ်နတ္တိနဲ့ဝိကတကိုနောဆိုကြအောင်နာရသမီးကနာအာရမဏနာအနန္တရနာသမဏန္တရနာဥပနိတိယန
ကိုယ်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 
Dibri dia go, maya loga. Ekriya, magudo magriya. Logi bibe bodi bri dani nama kana deva. Chodya. Injana wata darada dini. Na injanya ni, di mahumanu wa. Dah darah injam, dah darah ni dia adi awi rasi ramla. Pablo jodoh adre. Dah darah ga, na aku jauh aku juga ada dua. Biasanya macam mana dia asih dia? Macam mana dua? Biasanya jangan dia macam siapa tu mukharau. Aku injam injam jodoh adre. Na injam injam na. Pencah biasa biasa, imangat nani ya kuma, anu lo mak kau yudara nana macam, juga ada ceri pencah ni. Kita main na buri zara naai. Kami, di mana rumah jauh di luar maju di luar di mana jauh di kongnya ne, kita main nabi zada naai. Kami, hello, di mana bisa zada ga? Anu luar mahu buat mana biar kita mana? Anu luar mahu ada di sini mak kongnya ne. Jauh nang gong jauh gong jangan eh, kita me na adiwana naik na adiwana naik. Jauh dek gongnya me. Kami na gama naik. Kami na wibaga naik. Na wibaga naik itu waktu dunia nama karena itu waktu dunia kita bahasa yang baik dan bahasa yang kita yang bahasa yang kita yang kita yang jangan bahasa yang ini. Na ahara naik. Na ahara mau nulun wa. Nanti kau bicara nanti kalau am jangan juga jangan lupa juga. Na indriya naai. Kami, na jana naai.
नमेगनाय नवयुरनाय ပါမီအဲ့တော့ဒီတော့ရတိစာရရမှာဒီတော့ပါဠိရဟောလို့ရမယ်အဲ့တော့ဒုရတိစာဝကြည့်ပြီးတော့ပဲပါဠိထုတ်ကြည့်တတ်မှာပဲအဲ့တော့ဗောဓိယနေစထုတ်ကြည့်တတ်မှာပဲဒီလိုဒီဘက်ဆံရနေမှာ63နာအာဟာရဟုတ်ကြည့်လိုက်နော် နာအာဟာရရဲ့တရားမှာနံပါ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 ယောဂစိတ်စားရုပ်ပါလားပါပါပါပဋိသန္ဓေကမစားရုပ်ပါပါပါကောင်းပြီနော်အဲ့တော့သူစဉ်းစားကြည့်နာအာဟာရမှာကုသိုလ်နံလည်းမပါဘူးကုသိုလ်စိတ်စားရုပ်လည်းမပါညာကုသိုလ်သုံးခုလားမရတော့ဘူးနော်အကုသိုလ်နံ အကုသိုလ်နံလည်းမပါဘူးအကုသိုလ်စိတ်စားရုပ်လည်းမပါညာအကုသိုလ်သုံးခုလားလည်းမရတော့ဘူးအပြာကရဗောဓိနံနဲ့စိတ်စားရုပ်မပါညာအပြာကရဗောဓိလည်းမရတော့ဘူးအပြာကရပရိသန္တိနံကောပရိသန္တိကမစားရုပ်ကောမရခြင်းကြောင့်ပရိသန္တိရောရတော့မရတော့ဘူးနော်အဲ့တော့ကုသိုလ်သုံးချက်အကုသိုလ်သုံးချက်ဖြာဖြာဗောဓိပရိသန္တိမရတော့အဲ့တော့ရုပ်သက်တဲ့အတွက်သူကဘာရုပ်ပဲပါအဲ့ဒါကအာသာဝဒိညာကမစားဘောဓိကမစားရုပ် အဲ့ဒီပါဏာဂိလေးပဲဆိုရမလားနော်အာဟာရပစ္စည်းကိုခေါ်တဲ့အခါမှာအဲ့တော့ဒီမှာကြီးရုပ်သက်သက်မှာဟောတဲ့အခါမှာဒီပထမပိုင်းအတွက်စေတသိက်နဲ့ပရိသန္တိကမစားလည်းမပါဘူးမလားဒုတိယပိုင်းအတွက်ဘာဟိရအာဟာရအာဟာရရုပ်တော့မပါဘူးဘာဟိရရုပ်နဲ့ကုသမုဒ္ဒနာရုပ်ဒုတိယပိုင်းအတွက်ကဘယ်နှခုပါနှခုပါတယ်မလားတတိယပိုင်းအတွက်ကနှခုလုံးပါတယ်မလားအဲ့တော့ဒုတိယပိုင်းအတွက်ကဟောမယ် နာအာဟာရဟောမှာမလားဒါကရဏမံပရိစ္ဆာဒါကရောဓမောဥပ္ပဇ္ဇတိနာအာဟာရပစ္စယာနာဝရဏမံပရိစ္ဆာနာဝရဏမောဥပ္ပဇ္ဇတိနာအာဟာရပစ္စယာမာဟိရံကုသမုဌာနာဧကမဟာဝုဒံမာဟိရံကုသမုဌာနာဧကမဟာဝုဒံပရိစ္ဆာတိယောမဟာဝုဒံမဟာဝုဒေပရိစ္ဆာဥပါဒါရူပံအတိညာသဒ္ဒနာဧကမဟာဝုဒံ ပါဏာပဲဆိုတာဒီတောရတိစာထဲမှာပါဏာပဲဆိုရမယ်အရာကောက်လဲသူပါဏာပဲကောက်မှာမလားယုတ်သက်သက်ဗျာကရအရာနာရသမီးကောက်မှာယုတ်သက်သက်ဗျာကရအရာယုတ်သက်သက်ဗျာကရအရာဘာဟိရမဟာဘုဘုဒ္ဓမဟာဘုဥဒ္ဒဇမဟာဘုဥဒ္ဒဇမဟာဘုဥဒ္ဒိကမ္မဇမဟာဘုကိုဆွဲဖြစ်တော် ဘုန်းနေတကွာတော့ဘာဟိရဥပါဒာအာရဇဥဒ္ဒဇဥပါဒာနာဟာရပါဠိရောက်ပြီးမတော်ဘူးလားဒီတော့လည်းတော့လည်းတောရတရားရောက်လို့မလို့ဘူးလားကဲနာအိန္ဒြိယချင်းမယ်နာအိန္ဒြိယကျတော့နာအိန္ဒြိယလည်းပဲနံလုံးမပါဘူးနော်ခုနစေတသိက်ဥပရိသန္တိကမ္မဇာဥဒ္ဒိလည်းမပါခြင်းကြောင့်သူလည်းပဲ ကုသိုလ်၃ချက်အကုသိုလ်၃ချက်ပြန်ပြန်ဘောဓိပရိသန္တိမရတော့ဘူးပေါ့အဲယောဂမှာဘာယုတ်ပါလဲဆိုရင်အဲ့တော့ဒုတိယယုတ်သက်သက်မှာပထမပိုင်းအတွက်ပါပါတယ်မပါဘူးနော်ဒုတိယပိုင်းအတွက်ကတော့၃ခုလုံးမပါဘူးလားပါပါတတိယပိုင်းအတွက်ကပါတော့ပါတယ်တစ်ချမ်းပဲပါတယ်ပါပဲပါတယ်အသိဉာဏ်တရားယုတ်တိဥဒိန္ဒြေနဲ့ဘောဓိယုတ်တိဥဒိန္ဒြေလည်းပါပါတယ်ဟုတ် အနုလုံလုံကယုတ်တိဥဒိန္ဒြေကျင်သောလို့ဆိုခဲ့တာမလားအဲ့ချန်ထားတဲ့ယုတ်တိဥဒိန္ဒြေလေးပဲရတယ်။ကောင်းပြီအဲ့လိုဆိုရင်ဒုတိယပိုင်းအတွက်ကဆိုကြည့်မယ်နာအိန္ဒြိယကိုဆိုကြည့်မယ်အပြာကရဏမံပဋိစ္စာနာဝရဏမံပဋိစ္စာဘာဟိရံဘာဟိရံမဟာဘုဒ္ဓံဘုဒ္ဓမောဂံဧကံမဟာဘုဒ္ဓံပဋိစ္စယောမဟာဘုဒ္ဓံယောမဟာဘုဒ္ဓံပဋိစ္စယောမဟာဘုဒ္ဓံဘာဟုဒေပဋိစ္စာဥပါဒရူပံ
अदिन्य दा गमजाय गुनुम बावनो जोधी देंद्रे लेवे बारामला अदिन्य दा ने गमजाने पुरी गमजाय का जोधी देंद्रे लेवे बार ना ऐसा दुआ सही थी मियार आओगे ना अदिन्य दा दाना महावुदे प्रेषा रुबा जीव देंद्री यहाँ जोड़ा ढाली देखो बे बारामले अदिन्य दा दाना कामी ये मेरे समय ने मैं छोटे अंगामा माली बात देला समय ने मैं छोटे अंगाव उठना चिलाए ना इंद्रिया ना इधर भाई ना आराध मोटा ना उठत मोटा ना सारी जे सही जे दीजे बॉन्ड चे ढारा अपना तुड़िया भाई इंद्रिय सोमना तुड़िया भाई इंद्रिया दिन्यादा दाना महागुरे ब्रेज़ा रुबा जीवित इंद्रिया ना इंद्रिया योद्धा ने जागदा या अरे होरी ने वे समय ने मचाओ से ना होरी ने पाली होजी भी आवे चुराए बार ना इंद्रिया होरी ना योद्धा ने ना इंद्रिया भी जाऊँ तो ही भाई या का भाई रा महाबो आर्जा महाबो उर्जा महाबो को स्वयं भी तो बोने ने कुआं तो जो नवीन माने अधिनिंदा कमज़ा महाबुद्धि कमज़ा महाबुद्धि स्वयं चेतो योजी देंद्रे पुरी कमज़ा योजी देंद्रे पुरी कमज़ा योजी देंद्रे इसे बंदे आया ही तू बाद राव के लिए बच में अल्लाह अब उन्हें तोड़ा नहीं जाना ही सोचा एम्बुबियो तो बावा जाए ना ऐ तोड़ा नहीं चाहो जानजी तोड़ा नहीं जामा समय ने म ना इंद्रिया भी ना जाना जिला ऐला ना जाना मधुआ नेहा दुबई से इंजन से ना मैं खाना मला चाऊ का बारी ले कामी अरे दुबई से इंजन से अगर कुदोला अकुदोला त्यागरा ना सही जाए उड़ीला मामाजी ना कुदो दो ने यारों मला त्यागरा मोड़ी डर दुबई से इंजन से मैं बारा मला Kalau dua belas orang yang disebut baru tu balik suci mesuhi, yang sah orang yang ada harga dan dua belas orang yang disebut barang mana? Kalau dua belas orang yang disebut itu adalah main, yang sah orang yang ada harga dan dari sebut mana? Aiyah boleh metode yang awak baca sulai bar, ha? Yang sah orang yang ada harga dan dua belas orang yang disebut barang mana? Yang sah orang yang ada harga dan ikan di mana? Ibu di mana jiwa? Idahanlah mali ramah wibaga biagran kriya biagran masih ura. Ayat mana wibaga biagran ni ada dua bisanya ada seli ada dua bisanya wujudnya dah agdan alih berbara mana. Kriya biagran itu ambau no. Soalnya macam bisanya wujudnya dah agdan. Dua seli jauh dua ambau mana. Alih berkau mana. Alih berbara no. Ada dua belas orang yang saya dua jam itu balik semua. Wibagam dia kerana dia dua belas orang dah kerana tu biar. Dua belas orang dah kerana ekan kanan mereka. Ada biar biar naik, naza na biar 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 naik. Naza na biar biar naik boleh jaga daya. Hello, dua belas orang yang ada saya. Tambah sihat, tak ada anak sihat, tak kena ku. Nah, dah berapa lama lah? Jauh jauh ke bali le? Jauh ke bahira jauh bali mana? Bahira sahaja jauh ke kum bali mana? Kalau jauh dia tu dia apa yang dari apa dia semua orang. Kau me? Hello. तुरिया भाई तुरिया भाई पाली अभी सोमे था जागो डो योद्धे दे जागा डा या ना जाना योद्धे दे जागा डा या भाईरा महाबो बोने लगा डो कामी ऐसे ही है
ना जाना भी दौ ना ना मैं का जाऊँ ना मैं का ना मैं का हे बोली बड़ी धनी ना मैं का ना ले बा हे शरीर आयो हे बड़ी धनी का मैं आयो भाई रायो सादी गोयार मा ऐ रोज मन नंगा बाप मन नंबर ले हे ना एको बाला मला हे शरीर एको मारो विभाग व्याकरण क्रिया व्याकरण ने मे विभाग अहि क्रिया बाहूला देवी अहे महोदारी बाहेला अहे महोदारी माजे जाऊ अहे दुगा देना मा भी अहे दुगा विभाग व्याकरण क्रिया व्याकरण आवे ना अरे सोची मैं व्याकरण मैं रेजा व्याकरण उदरी ना मैं गा भी सिया ဝေကံနေပရိသယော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 
अभी तब बांग ऐसा मला ऐसे ऐसे जी कुछ सना जी ना इंजन मार्च रे ऐसे ने कुछ ऐसे ही ना मैं खाना को चाहे भी तो ऐसे या विवेकरिया ले है विवेक है करिया है है विवेक का संगा को है करिया तब वो दिलों सोई नहीं जा रहा है तब मैं ऐसे ऐसे जी कुछ बागे ला ऐ मैं प्रीतनी इधर मामा ने है बॉडी ब्रीदन में खाना ले वाले तो रहना है ब्रीदन इन बाले बाम नहीं उड़ा है ब्रीदन इन माये है ब्रीदन इन कमजायों को मारूंगा खावी ना कैदी माजी ब्रीदन एक ने विभाग दिया करा मां है ब्रीदन इन बाम बारो दुआ है मंदिर ओनो आहे दुगा ब्रीदन एक ने डाली से जुआ आहे दुगा ब्रीदन एक ने เฮ้ยหายาวดูละคันนี้ปริญญาวุฒุกามิเออนามะกปริญญานี่ญาคตะอะยาเฮ้ยปริญญานี่นะคุธนาปิติกุริยะจนอัญญตมันเสร็จได้ติเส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 บ้องนามะกนะพระยาวุฒุโกช่วยဖြစ်တော့เฮ้ยปริญญานี่นะคุเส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 บ้องนามะกนะกตัตตายุกามิไอ้มา परिणी चौदह तेरह का भाइयों की बात थी चौदह तेरह का गोलों ऐ ऐ योग्य को मारा मना दिमागी दिमाग सही जाओ दे मना ऐ सही जाओ एवरी दानी कम जाओ दे मारा तो चौदह तेरह जरो पाली जरो अभी सोने आओ चौदह तेरह पाली अभी सोने आओ ना यहाँ का उधर का माँ नाम है का चौदह तेरह यहाँ का डा या เวปิสุวิญญะเตเสยานะฤยานะสุริยะติมะอะหิเตมะมะบ่าวมะล่ะเวปิสุวิญญะเตเสยินโนอะหิวิเวอะหิกริยาอะหิวิบาอะหิกริยานะมะคันนาโตติยัตถะราปิวะโตอะหิเตมะโหอะหิเสติจะมะหาโหอะหิปริตานินะคุนิยัตถะราตุปะโตอะหิปริตานิกัมมะสะมะหาโหไบระมะโห होने ने कहा तो ऐसे ही जा उबादा आई रा उबा कामी ऐसे हैं कु कि परे ने जा रहा कु तो सही जा रहा अगु तो सही जा रहा बाया लाने मा ऐसे ही जा उबा बारा मना ऐसा उन लोग भिया भिया देखे बे कु बॉडी परी धने योद्धे दे समझो मैं कु ना मैं का मा कु नंदिया बाबा ले ऐ नमः खनाली पे बाले मा ऐ नमः खनाली रब बॉडी वी वे करी या ऐ नमः खनाली मियाउला योगल ऐ जेरी जाऊ मियाउला बड़ी दानी माले ऐ बड़ी दानी मियाउला ऐ रो
बोधि परिधान अहे मंदी आहे दुग सूरज गाले आहे दुग परिधान में अहे दुग परिधान खनि गाले अहे दुग विदेदना मा बिलाय माला चौदह गाले वे अहे सेरिजा मा होने एवरीदानी का हमजा महा हो वे बाजी जा अहे ने पद रे हो जाओ वे सुमे अलु सुये नमे गाले वे या को पीम दौला पाली या को पीम दौला यो ना हेदु को बियांजी समय नम चौथे का ना हेदु दिला ना हेदु ना मौ काम कुदो बाधा अगुदो मौने मोहाली बाने ना तो चेत बेबरा मौने मोह जो चेत दे बाजे जाओ अरे मौने मोहा अद्वे दिमा बारी सोचे मैं अगुद्रेना अगुद्रा मा मोहा मौने मोहा जो चेत दे बारो असै वो ना मैं खाना उसे मौने मोहा हुआ सो ना मौरी ने मोहा का विशिगेजा दाहगरे उड़ीजा दाहगरे खाने ब्रेजा विशिगेजा दाहगरे उड़ीजा दाहगरे मोहलो दिखो सो में मोह मुरी ने मोहा अंडे पालिया विशिगेजा दाहगरे उड़ीजा दाहगरे खाने ब्रेजा विशिगेजा दाहगरे उड़ीजा दाहगरे मोह इसमें रुचा में ना मैं छोटे मां बाले तेरा ऐरो अगुदो व मोरी ने मोहा अंडे पालिया विजिगेजा नागदे ओरिजा नागदे खाने ब्रेजा विजिगेजा नागदो ओरिजा नागदो मोहो तू अद्वै यागा बोवा अगुद्रेना अगुद्रा नाय सोजी में विजिगेजा नागो ओरिजा नागो सेदिजे सलेगु सेगो नमे खनागु स्वयं बिदो विजिगेजा नागो ओरिजा नागो से ने โมหะวิจิกะตาโกวิจิกะตาโกวิจิกะตาโมหะเจตจะปิสุปันติยายีสวยจิเมตะคอกเปลี่ยนสวยจิเมอกุตะเลนะอกุตระนายนานาเหตุบ่นาเหตุอกุอกุอกุกะตะยะวิจิกะตาโกวิจิกะตาโกวิจิกะตาโมหะวิจิกะปันติยายีกามิ ဒါပဲနောက်တန်ကအကုသိုလ်ဒါလေးပဲပါရမနာခုနအဟိတ်ကြီးကခုနနာမေကမှာဆိုတဲ့အတိုင်းမဟုတ်လားအဲဒီသမင်းနဲ့မှာ၆၀မှာလည်းပြထားတယ်ပြရမလားပြပြနိုင်ပိုတိပဋိသန္ဓေကိုအဟိတုကဝိသေသနာမယွေအပြည့်စုံပါဠိထုတ်ရမယ်ဆိုတော့အဟိတုကဝိပါကပြကရံကတိယပြကရံအိကံခန္ဓာတိထုတ်တယ်ပဋိသန္ဓေမှာအဟိတုကပဋိသန္ဓေကနေဝိပါကပြကရံခုနဆိုခဲ့ပြီမလား ยุทธะเตกะอภิสงยะเลยสมะก่อปုံเลยคุณเปล่าไก่เนาะเออนามะกะนาเหตุโหปิดต่ออยู่มะล่ะคุณตุระติจาวเปลี่ยนอยู่บ่าวสามเณรนั้นมา60นี่กะนาเหตุปิดต่อละนาอนันตะนาอุตตนาวุโลไม่ใช่หรอกนาอนันตะนาอุตตนาวุโยจิโลชื่อ हैं นันเตียก็บ่มาเลยบ่มาบ่าวนะนันลงมาบ่จริงจังนันเนี่ยใส่น่ะดิบ่มาไม่ย่าหรอกเนาะยุคก็มาย่าเลยส่วนยุคก็อกุไม่ย่าหรอกบ่มาครับยุคก็เสยตะจาวมากุโตเสยตะจาวด้วยดิมาเปลี่ยนเยอะมั้ยกุโตนันมากุโตนันมาจริงจังกุตระนันกุตระนันย่าหรอกมั้ยไม่ย่าครับเออกุโตเสยตะจาวด้วยกุปะอเปสงไม่ย่าหรอกครับกุกุปะหรอย่ามาย่าครับย่าหมดแล้วนันลงมาบ่าวเลย अगुदो मा कुछ
Sora belo zaman, wibaga biaga dek dia biaga dek kan ni presa sejuta tu muda nak rubah sura kuda. Iku ku ma kudu kudo agudo ma sugera dah memala. Soji me, hello. Biaga dek nama presa. Jadi nak alam nak bisia. Wibaga biaga dek. Adi dani malah adi dani kamera yog bebar ala. परिधाने के निवृत्त भाग आप जाकर देखा नहीं परिशा खाने परिशा वो तो कहाँ जाने वो तो नम वाजे ना वो तो परिशा खाना जा रहा हूँ इतिहास में खाने परिशा वो तो बजाम हुआ काजी में ऐसा परिधाने बॉडी हो काजी में ना आराम ना जाबियाने बॉडी जागा रहा या ये जो करा बोले पितो काम Arumah juga legu, dua puluh tujuh ni jam. Yang naro isuri jenno, yang naro tu wibet, tungsen naku, nasen naku kriya se. Sebab nama kanan aku suai jenno, wibet kriya juga tu serizayu, jisyo bandia ya I, ekor yang suji me, yang jana puri jaga dah ya. Ubekri aja tu. Yo binyang wara ma, tahau ini masuk ke dalam tidur poli besuk ke dalam lah. No, peridani jaga dah ya. Sengagu. Sebab nama kan agu cuit cido. Kedah dayu. Kami. Jodoh dah jalan di mana jodoh ekor yang ada jodoh dah biasa melayu lah. Mereka beralih biasa melayu lah. Tahun kedua, kubiaya, aku tu nace, aku tu nace, aku tu nace, nace melayu lah. Jaya jaya mah bodi beri dani jodoh dah tuh jalan jalan jaya jaya nace jalan tuh jalan melayu lah. Mereka beralih mana itu, biasa tahun kedua biasa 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 itu orang mana. Ero, na ananda na udanawi, re. Ozak gunung bim doa ulam. Na alam na na anandra na dam anandra na na ubanidya na dambi ura non nadi novi kena kono mesir gunung bida, ena. Ama na di beri kena tau na inyam nyak kena tau na buri zara kena tau na bisa zara mesir ura. Na bisa zara ga na apa lau ya le? Na gong yo gong ya lama lah. Orang nanggo yoga ni, anu lo dah hajar ada yang matu rom. Jadi anu lo dah hajar ada yang biasa mana. Nabi lo, na adiwana kena dah, na adiwana kena dah, na gama cilai, na gama ga, kudu nangga bapa le, kudu agu do kriya sirina, kuala yang kudu sirina, agu do sirina, kriya sirina, sirina sir degli bapa le no. Kudo sirinaya, agudo sirinaya, kriya sirinaya. Now yoga ba yoga ba le? Penna miu le? Dau miu ba le? Ani daime, Tora Sinchan ba le, daime bali sinza lai. Kudo sirinaya andwe ga? Tuwa kuku miyamula kudo sirinaya andwe ga? Sirinaya ga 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 sirinaya. Kudle khan evresa kudra sirna alu chumme. Kudho sirna andwe ga? Kudle khan evresa kudra sirna alu chumme. Agudho sirna andwe ga le? Kariya sirna andwe ga le? Kariya jagre khan evresa? Kariya sirna alu dilu vay chumme mala? Any time, pale time, jakoji me. Kudo sirna dua ya kau me, kudo sirna dua kau kuku mula. Na kama kuku naik kuku kada ya. Kudo sirna sedeku, sirna dongze, sirna jenno sirna dongze. Sebab nama kena aku suai jedo, kudo sirna, esidia ya I.
ဟုတ်ပြီစေဘောနာမေကနာကိုရပြီးတော့ကုသိုလ်စေရနာပစ္စည်းတရားအီဤတော့စေရနာလို့ပဲကုသိုလ်စေရနာဆိုတာတာမမဲဆိုလိုက်ဟုတ်လားစေရနာပစ္စည်းတရားအီဒါဆိုကြည့်မယ်ကုသိုလ်နာကုသိုလ်နာနာဂမ္မကုသိုလ်နာကုသိုလ်နာအီဒီပစ္စည်းဘာမဲကစေရနာကိုယူမှာဖြစ်ခြင်းကြောင့်ပစ္စည်းဘက်မှာစေရနာကျင်တော့လဲစေရနာကျင်တော့ကုသိုလ်စေ ဆေဘောနာမေခန္ဓာကိုဆွဲပြီးတော့ကုသိုလ်စေရနာပစ္စည်းတရားအီအစီအပံတရားအီအာကုဗျာမအာကုအာကုမလာတိတိုင်းမယ်အာကုလေခဏိပရိစ္ဆာအာကုဒရာစေရနာရာကောင်းမယ်အာကုအာကုနိုင်အာကုအာကုနိုင်အာကုကတ္တဗုညကအာကုသုတေသနာကိုစေရနာပြီးတော့အာကုပိတေသစ္စာကိုစေဘောနာသက္ကနာကိုဆွဲပြီးတော့အာကုသုတေသနာပစ္စည်းတရားအီ ญาณญาณมาก็จริงเป็นญาณกรณะญาณกรณะนายญาณกรณะญาณกรณะนายญาณกรณะญาณกรณะนายญาณกรณะปุญญากะอกุโตเสรณาญาณกรณะปุญญากะญาณกรณะเสรณาญาณกรณะปัญญาปุริเวยะละมะล่ะครับทีนี้ปริตันเนี่ยละว่ามาอู ယုတ်တဲ့ကမှာယုတ်ပဲရတာလေပထမပိုင်းအတွက်လုံးဝမပါဘူးမလားပထမပိုင်းအတွက်လုံးဝမပါဘူးဒုတိယပိုင်းနဲ့ဒုတိယပိုင်းအတွက်တော့ရတယ်တတိယပိုင်းကမရဘူးလုံးဝမရဘူးမလားရပါပါအဲ့တော့ယုတ်တဲ့ဘာလို့ဆိုရင်ဒုတိယပိုင်းဘာလို့ဆိုရမလားအရာကောင်းမယ်နာဂမယုတ်တဲ့ဗျာကဒအရာနာဂမယုတ်တဲ့ဗျာကဒအရာဘာရာဘာရာမဟာဘုရဒမဟာဘုရဒမဟာဘုရဒရှိသောဘုရားသောဘာရာဘုရဒ ပစ္စုပန်တရားကြီးကောင်းပြီအဲ့တော့နတ်ကံမပါဠိပြီးတော့ဟုတ်လားနာဝိပါကသောတသိကြဝတိနာဝိပါကသောတသိကြကကုသိုလ်အကုသိုလ်ကရိယာနာမခန္ဓာအပြည့်စုံမရအောင်လားအဲ့တော့ ကုသိုလ်နာမခန္ဓာနဲ့ပါနဲ့ကုသိုလ်စေတသိက်ကိုပါခြင်းနဲ့ကုသိုလ်၃ချက်လုံးအပြည့်စုံမြောက်လားကုသိုလ်နဲ့အကုသိုလ်နာမခန္ဓာနဲ့အကုသိုလ်စေတသိက်တို့အကုသိုလ်၃ချက်လုံးအပြည့်စုံရတယ်နော်အဖြာကရအတွက်ကြတော့စဉ်းစားကြည့်အဖြာကရကကရိယာနာမခန္ဓာပဲပါတယ်မလားကရိယာနာမခန္ဓာနဲ့ကရိယာစေတသိက်ကိုပဲရတော့ဒီဘုံဖြာဖြာဦးဒီကုသိုလ်၃ချက်အကုသိုလ်၃ချက်ကတော့အပြည့်စုံမှမထူးဖြာဖြ
And we buy low amount. ရကောင်းမယ်နော်ရကောင်းတဲ့အခါမှာနာဝိပါကပုတိပြာကတအရာအဝိပါကပုတိပြာကတအရာကရိယာစိတ်20သုံးနှစ်ငါးခုလေကရိယာမှာဝိရတိမရှင်းနိုင်ဘူးလေသူကကရိယာမှာမဟာကရိယာအပမိညာပဲရှင်းတယ်မေကောကရိယာနဲ့အပမိညာစေတသိက်35ခုကရိယာစိတ်20ကရိယာစိတ်20နာဂုစိတ်ညာပကနာရောပကနာတိကသစိတ20ကရိယာရီ။ကောင်းပြီ။နာဝိပါကမှာပုတိမှာကရိယာတွေ့တယ်ရအောင်လား။မှန်ပါဗျာ။ဝိဘက်မပါခြင်းကြောင့်ပရိသန်တွေရအောင်လား။မှန်ပါဗျာ။ပရိသန်တွေလောကမရှိတော့နော်။မှန်ပါဗျာ။အဲ့တော့ရုပ်သက်သက်ကဘာရုပ်တွေရလဲ။သူကပရိသန်တွေကမစားရုံမရအောင်လား။မှန်ပါဗျာ။ပရိသန်တွေကမစားရုံမရတော့ဒီရုပ်သက်သက်မှာပထမပိုင်းမှာကတ္တတာရူပနာချုပ်တာမချုပ်တော့လဲဒုတိယပိုင်းတတိယပိုင်းတော့အပြည့်စုံမရအောင်လားခေါင်းကြီးအရာကောက်ကြည့်မယ်အရာကောက်ကြည့်တော့နာဝိပါကရုပ်သက်သက်ပြာကတ္တအရာနာဝိပါကရုပ်သက်သက်ပြာကတ္တအရာပြစ္ဆောကာရဘုံနဲ့ပြစ္ဆောကာသူကဝိဘက်တွေလုံးဝမပေါ့နော်ကုသိုလ်အကုသိုလ်စေတသာမဟာဘုဘုန်းနေတကွာသောကာမီနော်
कुदो ने कुदो से जाएगा मिथिका अगुदो ने अगुदो से जाएगा मिथिका प्राणी दे तो यहाँ में आज ये ना विभाग पीम लोरा हेलो कामी यो पिछले नहीं मा कुमार लोरा मालू लोरा दिन चाहा बोरा लोरा ตุราติญญายามตุราติญญายาปาลีทุบภิยะยากอกยามมะล่ะครับกูโซเกเรองค์ษาโหเรยากอกเรอญญ์เลยเวดิสะเมนอีเทมมาเวแท้เด่นตะหญญ์เลยมาเลยสะเมนเนี่ยมา 60รูภิยะ60เลรู 60 งาโหมาอญญ์มาเลยครับตุราติญญาเลเจ็บพุโดรู้อะเมดิทีนี้တော့အဲ့ဒါကိုပဲလူအထောက်ကိုเจ็บပြီးတော့เนาะဒီနေ့တော့ကနေပဲဆုံးသက်ပါမယ်ဘုရားနာသနာ